ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆପଣମାନଙ୍କର କୋଶଲ କଳାକାର ଭଲସେ ଅଛେଁ, ଆଶା ଆପଣମାନେ ସଭେ ଭଲସେ ଥିବେ। ତ ପରଦିନ ଗୁଟେ ଭିଡ଼ିଓଟେ ବନେଇଥିଲି ଆମର ରୁକସାନା ବହେନ ଉପରେ, ଆଉ ସେ ଭିଡ଼ିଓରେ ବଢ଼ିଆ ରେସ୍ପନ୍ସ ମିଲିଛେ। କିଛି ଲୋକମାନେ କିଛି କ୍ୱେଶ୍ଚନ୍ କରିଛନ୍, ତାର ଉତ୍ତର ରଖବାର୍ ଲାଗି ଚେଷ୍ଟା କର୍ମା ଆଜିର ଭିଡ଼ିଓରେ। ଆରୁ ସେ ରୁକସାନା ବିଷୟରେ ଫେର୍ ଭିଡ଼ିଓକେ ଆଗକେ ଯିମା। ତ ଚାଲୁନ୍, ଡାଇରେକ୍ଟ ଭିଡ଼ିଓକେ ଯିମା। ତ ଭିଡ଼ିଓ ମୂଲ କରବାର ଆଗରୁ ଖାଲି ଗୁଟେ କଥା କହେମି, ସେ ରୁକସାନାର ତାକର ନାନୀ, ସେ ବହେନର ଗୁଟେ ଭିଡ଼ିଓଟେ ଫେର୍ ଭାଇରାଲ ହେଇଛେ, ଯେନ୍ଟା କି ସେ ନିଜେ କହିଛନ୍ ରୁକସାନାକେ କେନ୍ତା କେନ୍ତା ଦୁଃଖ ଦରଦ ସହବାର୍କେ ପଡ଼ିଥିଲା ସେ ହସ୍ପିଟାଲ ଭିତରେ, ଆଉ କାଣା କାଣା କରିଛେ ସେ ବହେନ, ଆର୍ କେତେ ସହିଛେ ସେ ବହେନ, ଆର୍ କାଁ ହେଲା ଯେ ସେମାନେ କେସ୍ ନାଇଁ କରୁଁ ବୋଲଛନ୍ ଆର୍ କହୁଛନ୍। କାହାରିକର ଏଗେନ୍ଷ୍ଟରେ କେସ୍ କାଁ ହେଲେ ନାଇଁ କରୁ ବୋଲଛନ୍, ସେ ଉପରେ ଚାଲୁନ୍ ଇ ଭିଡ଼ିଓଟା ପହଲା ଦେଖିନେମା, ତାପରେ ଫେର୍ ଆଗକେ ଯିମା। କାଏଁ ଯେ ନାଇଁ କହବାର୍? କିଛି ବି ନାଇଁ କହବାର୍। ବାକି ମୁଇଁ 100% ହେବି ଯେ ରୁକସାନାକେ ଦେଇଛନ୍। କାଁ ଯେ ବେଲେ ରୁକସାନା ସୁଟିଂରୁ ଆସଲା ପରେ ରୁକସାନା ଦେହ ଫାଷ୍ଟ ଫୁଲଲା, ତାପରେ ବଡି ଟିକେ ରେଡ୍ ରେଡ୍ ହେଲା, ତାପରେ ରୁକସାନାକେ ଖାଲି ୟେଲୋ ଉଲ୍ଟି ହଉଥିଲା, ୟେଲୋ ଉଲ୍ଟି ହଉଥିଲା ତାକେ, ଆର୍ ଜର ଜର ହଉଥିଲା। ଆର୍ ତାକେ ଧୀରେ ଧୀରେ ହେଲା, ଆର୍ 3-4 ଦିନ ଭିତରେ ଏକା ବହୁତ ସିରିୟସ୍ ହେଇଗଲା ରୁକସାନା। 4 ଦିନ ଭିତରେ ରୁକସାନା ବଡି ପୁରା ଗିରିଗଲା, ରୁକସାନା ଉଠବାର ବସବାର ବି। ତାର ଆଗରୁ ତ କିଛି ଏମିତି ଅସୁସ୍ଥତା ନାଇଁ ଥାଇ? ନାଇଁ ଥାଇ। ଆର୍ ରୁକସାନାକେ କିଛି ବିମାରୀ ବି ନାଇଁ ଥାଇ। ବହୁତ। ଯାହା ବି ହେଇଛେ, ହଠାତ୍ ହେଇଛେ। ହଁ, ହଠାତ୍ ହେଲା। ହଠାତ୍ ହେଲା କି ଆମେ ଜାଣି ନାଇଁ ପାରଲୁ। ସ୍ଲୋ ପଏଜନ ଦିଆଯାଇଥିଲା। ସ୍ଲୋ ପଏଜନ ଦିଆଯାଇଥିଲା। ଫୁଲ୍ ପ୍ଲାନିଂ ପୁରା ସୁଟିଂରେ ସମସ୍ତେ ଜାଣିଛନ୍, ହେଲେ ସମସ୍ତେ ଚୁପ୍ ପଡ଼ିଛନ୍। ଆର୍ ମୁଇଁ ଆର୍ ଗୁଟେ କଥା କହବାର୍ ଲାଗି ଚାହୁଁଛେଁ, ପୁରା ମୁଇଁ କି କେସ୍ କରବା ଲାଗି ନାଇଁ ଚାହେଁବାର୍, କାଏଁ ଯେ କି ମୁଇଁ ସେନ୍ତି ବଡ଼ ରାକ୍ଷସ ମାନଙ୍କର ସାଙ୍ଗେ ଲଢ଼ି ନାଇଁ ପାରେ। ବହୁତ ଲୋକର ହାତ ଅଛେ ଇନେ, ମୁଇଁ ଇଟା। ଯେହେତୁ ମ୍ୟାଡମ୍ ଆପଣ ଜାଣି ପାରୁଛନ୍ କି ଇଟା ଗୋଟେ ସନ୍ଦେହଜନକ ମୃତ୍ୟୁ ଘଟିଛେ ବୋଲିକରି, ବହୁତ ଲୋକର ଇତି ହାତ ଅଛେ ବୋଲି ଆପଣ ଜାଣି ପାରୁଛନ୍, ତ କାଁ ହେଲା ଯେ ଆପଣ କେସ୍ ନାଇଁ କରେଁ କି କୌଣସି ପ୍ରକାର ଅଭିଯୋଗ ନାଇଁ ଜଣାଏ? ମୋର୍ ଫ୍ୟାମିଲି ଉପରେ ବି ରିସ୍କ ଅଛେ। ଆର୍ ମତେ ବି ବହୁତ ବେଲେ ଇଏ କରିଛନ୍, ବହୁତ ବେଲେ ସମସ୍ତେ, ମତେ କିଏ ସପୋର୍ଟ ନାଇଁ କରି, କେହି ସପୋର୍ଟ ନାଇଁ କରି। କାଲି ଆର୍ ମୁଇଁ କାଁ ଯେ କେସ୍ ନାଇଁ କରି ବେଲେ, ମୋର୍ ବାପାର୍ କେସ୍ ହେଇଥିଲା, ମୋର୍ ବାପାର୍ କେସ୍‌କେ ବି ଦବା ଗଲା, ଯେନ୍ଟା ସଚ୍ଚାଇ ଜିନିଷ୍‌କେ ମୋର୍ ଭଉଣୀ ଦିଲ୍ଲୀ ତକ୍ ଲଢ଼ି କରି ବି ଗଲା, ମୋର୍ ଭଉଣୀର୍ କେସ୍‌କେ, ମୋର୍ ବାପାର୍ କେସ୍‌କେ ଦବା ଗଲା, ତ ମତେ ନିଏ ନାଇଁ ମିଲି। ତ ଆଜି ରୁକସାନାକେ କିଏ ନିଏ ଦେବା ଯଦି ମୁଇଁ କେସ୍ କଲି ବେଲେ ବି, ଆର୍ ମୁଇଁ ହେ ରାକ୍ଷସ ମାନଙ୍କର ସାଙ୍ଗେ ପୁଲିସ ଷ୍ଟେସନ ଧଉଥିବି, କୋର୍ଟ ଧଉଥିବି, ଆର୍ ମତେ ନିଏ ମିଲବା, ମତେ ଆଶ ଅଛେ କି? ଆର୍ ମୋର୍ ସେ ହାଲତ ନାଇଁ ନା। ଆର୍ ମୁଇଁ ରୁକସାନା ଯେନ୍ତି ନାଇଁ ହେଇପାରେ, ସେ ଏତେ ଷ୍ଟ୍ରଙ୍ଗ ଥିଲା, ସେ ତାର୍ ଯେତ୍କି ମୁଇଁ ଷ୍ଟ୍ରଙ୍ଗ ନାଇଁ ନା। ଆର୍ ମୁଇଁ ମୋର୍ ବହେନ୍‌କେ ନାଇଁ ବଚେଇ ପାରି, ଏତ୍କି ଘାଟି ହେଲି, ଏତେ ଦିନ, 25-26 ଦିନ ମୁଇଁ ନାଇଁ ଖାଇ, ନାଇଁ ପିଇ କରି, ନାଇଁ ଶୁଇ କରି ତାର୍ ଲାଗି ଏତେ ଇଏ କଲି, ମୁଇଁ ତାକେ ବଚେଇ ନାଇଁ ପାରଲି। ମତେ କାଣା ବିତୁଛେ ମୁଇଁ ନାଇଁ କହିପାରେ। ଆର୍ ତାର୍ ସାଙ୍ଗେ ମୁଇଁ ଇଟା ଗୁଟେ ବି ମତେ ବହୁତ ଦୁଃଖ ହେଇଗଲା କି ମୁଇଁ ତାକେ ନିଏ ବି ନାଇଁ ଦିଲେଇ ପାରଲି, ନା ତାର୍ ପୋଷ୍ଟମର୍ଟମ କରି ପାରଲି। ପୋଷ୍ଟମର୍ଟମ ବି କରବି ବୋଲି ଇନାକେ ଆନଲି, ମତେ ବହୁତ ପ୍ରେସରାଇଜ, ସମସ୍ତେ ଇନେ ପ୍ରେସରାଇଜ କରିଛନ୍ ମତେ। ଯେନ୍ତା ଗାଡ଼ିରୁ ନିକଲିଲି ମତେ ଠେଲି ଠେଲି କରି ଆନଲେ, କିଛି ବେଲେ ମିଡିଆକେ ବି କହବା ଲାଗି କିଛି ନାଇଁ ଦେ ବୋଲିକରି କହୁଥିଲେ। ମତେ ଖୁବ୍ ପ୍ରେସରାଇଜ ହେଲା କି ରୁକୁସୋନା ବାରେ ନେ କିଛି ନାଇଁ କହ ବୋଲିକରି, ସବୁଆଡୁ ମତେ ପ୍ରେସରାଇଜ ହେଲା ଆର୍ ପୋଷ୍ଟମର୍ଟମ ନାଇଁ କର ବୋଲିକରି। ବାକି ରୁକସାନା ମତେ କହିଥିଲା, ମୋର୍ ଭଉଣୀ ମତେ କହିଲା କି ମୋର୍ ସୋସିଆଲ ମିଡିଆର ଯେତେ ଫ୍ୟାନ୍ସ, ସେମାନେ ମୋର୍ ପରିବାର, ତୁଇ ସମସ୍ତଙ୍କେ ଜଣେଇବୁ ବୋଲି। ଆଜି ହେତି ଲାଗି ତାକେ ମର୍ଡର କରାଯାଇଛେ। ସେ ହେନ୍ତା ନାଇଁ ମରି, ପୁରା ଦୁନିଆ ଯେତେ ତାଙ୍କେ ଭଲ୍ ପାଉଥିଲେ, ସେ ଜାଣନ୍ ସବୁ ବୋଲିକିନା ମୁଇଁ ଇ ସଚ୍ଚାଇଟା ରୁକସାନାର ବାରେ ନେ କହିଲି। ସବୁ ଓଡ଼ିଆ ଯେତେ ଭାଇ ମାନକେ ସମସ୍ତଙ୍କେ, ଦିଲ୍ଲୀର ବି ଯେତେ ଭାଇ ମାନେ କଲ୍ କରୁଛନ୍ ମତେ, दिल्ली से भी सब भाई लोग को बोलना चाहती हूँ कि जितने भी, रुखसाना को मारा गया है और मैं नहीं बचा पाई, उस बहन इतना लड़ के भी नहीं बचा पाई और ये इतने शैतान लोगों से मैं नहीं लड़ सकती। ତ ଭିଡ଼ିଓଟା ତ ଦେଖଲେ, ଆଉ ସେ ଇଥିର୍ ଲାଗି କେସ୍ ନାଇଁ କରେ ବୋଲଛନ୍ ଯେ ଯିଏ ତ ଲଢ଼ବାର୍ ଲୋକଟା ପଲେଇଗଲା, ସେ ତାର୍ ଭରସାରେ ଆମେ ଚଲୁଥିଲୁ। ସେ ବହେନ୍ ବି ଠିକ୍ କହୁଛନ୍। ସାରା ପଶ୍ଚିମ ଓଡ଼ିଶାର କଳାକାରମାନେ ଯଦି ଇ ଅସୁବିଧା ଟାଇମ୍‌ରେ ତୁମ୍ ପେନ୍ ନେଇଛନ୍, ତ ସେ ବହେନ୍‌ଟା ଏକଲା ଲଢ଼ି ପାରବେ କେଁ? ତାକର୍ ଘରର୍ ଆର୍ଥିକ ପରିସ୍ଥିତି କାଣା? ସେଥିର୍ ଲାଗି ସେମାନେ କେସ୍ ଲଢ଼ି ନାଇଁ ପାରୁଁ, ଆର୍ ତାକର୍ ଏଗେନ୍ଷ୍ଟରେ ଆମେ ଯାଇ ନାଇଁ ପାରୁଁ ବୋଲଛନ୍। ତମେ ମାନେ ଯେନ୍ଟା କରବ କର ବୋଲଛନ୍। ତ ଇନୁ ମୁଇଁ ଖାଲି ଗୁଟେ କଥା କହେମି, କଳାକାର ମାନେ କମ୍ ସେ କମ୍ ମୁହଁ ଖୁଲବାର କଥା, ଯେନ୍ ମାନେ ସେ ମ୍ୟାଟର ସହ ସଂଶ୍ଳିଷ୍ଟ କିମ୍ବା ସେ ରୁକସାନା ବହେନ ସାଙ୍ଗେ ଯେନ୍ ମାନଙ୍କର ସମ୍ପର୍କ ମାନେ ଥିଲା, ସମ୍ପର୍କ, ଯାର୍ ସାଙ୍ଗେ ସେ କଥାବାର୍ତ୍ତା କରୁଥିଲେ, ବନ୍ଧୁ ବାନ୍ଧବ ହେଇକରି, ଭାଇ ଭଉଣୀ ହେଇକରି, ତ ଅନ୍ତତଃ ସେମାନେ ଥରେ ତାକର୍ ହାଲଚାଲ ବୁଝବାର୍ କଥା, ତାକର୍ ଓପିନିଅନ୍ ଦେବାର୍ କଥା। ଆଉ ରୁକୁ ଦାଦାକେ ତ ଫେର୍ ପାରେ ମୁଇଁ କହେମି ଯେ ତୁମେ କମ୍ ସେ କମ୍ ଇହାଦେ ହେଲେ ଥରେ ତାକର୍ ହାଲଚାଲ ପଚରା ଉଚରା କରିକରି ଭିଡ଼ିଓଟେ ବନ, ପବ୍ଲିକକେ ଆନ, ସତ୍ କଥାଟା କାଣା ଏ ଜାନବାର୍ ଲାଗି ଚେଷ୍ଟା କର, ତାକର୍ ଘର୍ ଲୁକେ ଯାଇକରି ଟିକେ ସାନ୍ତ୍ୱନା ଦେବାର୍ ଲାଗି ଚେଷ୍ଟା କର। ତୁମେ ବଡ଼ ଲୋକ୍ ନାଇଁ ଯାଅ, ଇଟା କଥା ନୁହେଁସେ। ବଡ଼ ଲୋକ୍ ଆରୁ ଦେଖ, ମୁଇଁ ଗଲେ ଜାନୁଛେଁ, ଆର୍ ଦୁନିଆ ପଶ୍ଚିମ ଓଡ଼ିଶା ସାରା ଜାନିଛନ୍ ଯେ ରୁକୁ ସୁନା 20-25 ବର୍ଷ ହେଲା ବହୁତ ମେହନତ କରିକରି ଇ ଜାଗାକେ ପହଞ୍ଚି ପାରିଛେ। କିନ୍ତୁ ଗୁଟେ କଳାକାରକେ ତ ଅନ୍ତତଃ ସାନ୍ତ୍ୱନା ତ ଦେଇ ପାରମା। ତୁମନୁ ତ ଭଲ୍ ଇମାନେ ଅନ୍, ପୋପା ବାଲେ, ପୋପା ବାଲେ କାଣା କରିଛନ୍ ଟିକେ ଦେଖ। ପୋପା ବଏଲେ ପଶ୍ଚିମ ଓଡ଼ିଶା ପ୍ରଡ୍ୟୁସର ଆସୋସିଏସନ, ପଶ୍ଚିମ ଓଡ଼ିଶାର ସବୁ, ସେମାନଙ୍କର ଗୁଟେ ୟୁନିୟନଟେ ଅଛେ ପୋପା ବୋଲିକରି, ଆର୍ ସେମାନେ ରୁକସାନା ବହେନର ଶ୍ରଦ୍ଧାଞ୍ଜଳି ଦେଇଛନ୍। କଳାକାର ମାନେ ତୁମର କର୍ତ୍ତବ୍ୟ କିଛି ନାଇନ? ତୁମର କଳାକାରଟେ ମରିଗଲା, କାଲକେ ତୁମର ଲାଶ ଏନ୍ତିକରି ପଡ଼ିଥିବା, ଆର୍ ଲୋକମାନେ କ୍ୱେଶ୍ଚନ କରୁଥିବେ, ତାପରେ ସେତ୍କି ବେଲକେ କହେବ। ତାପରେ ଅଧା ବୋଲଛନ୍ ୟୁଟ୍ୟୁବର ବାଲେ। ୟୁଟ୍ୟୁବର ବାଲେ କାଣା ଉତରାବେ? ୟୁଟ୍ୟୁବର ବାଲେ, ୟୁଟ୍ୟୁବର ବାଲେ କାଁ ଭୁଲଟେ କଲେ? ସତ୍ କଥା ଯେନ୍ଟା ଭାଇରାଲ ହଉଛେ, ଯେନ୍ଟା ଦିଶୁଛେ, ସେ କଥା କହୁଛନ୍। ସେଥି ୟୁଟ୍ୟୁବର ବାଲେକୁ ଦୋଷ ଦେଇକରି ତୁମେ କାଣା କରବ? ୟୁଟ୍ୟୁବର ବାଲେକୁ ଦୋଷ ଦେବାର ଆଗରୁ ଯେନ୍ ମାନେ ଦର୍ଶକ ମାନେ ବି ଖାଲି ଭିଡ଼ିଓଟା ଦେଖିକରି କମେଣ୍ଟ କରିଦେଲେ, ଏନ୍ତା କରିନେମା, ସେନ୍ତା କରିନେମା, ମାରିନେମା, ମାରିନେମା ଯେ ପ୍ରମାଣଟେ ହେଲେ କେନ୍ ମାରମା? କି ପ୍ରମାଣଟେ ହେଲେ ତ କାଣା କର୍ମା? ମୁଦାଲା ଯଦି କେସ୍ ନାଇଁ କରବା, ଆମେ କାଁ କରିପାରମା? ସେ କାଏଁଥିର୍ ଲାଗି ଡରୁଛେ, ତାର୍ ପ୍ରୋବ୍ଲେମ ବି ବୁଝବାର୍କେ ପଡ଼ବା। ଆମର କୋଶଲ ସଂଗ୍ରାମୀ ନିକି ବହେନ ବି ବଢ଼ିଆ କଥାଟେ କହିଛନ୍, ଟିକେ ନିକି ବହେନକେ ଶୁନୁ, ତାପରେ ଫେର୍ ଆଗକେ ଯିମା। କିଏ ଗୁଟେ ମାନେ ନା ଜାନିଛେ, ମେନସନ୍ କରବାର୍ କେ ନା ଚାହବାର୍, ୟୁଟ୍ୟୁବର ମାନଙ୍କୁ ଧମକି ଦିଆ ହଉଛି ଯେ ତମକୁ ଇଟା କରମୁ, ସେଟା କରମୁ। ଆରେ ଭାଇ, ୟୁଟ୍ୟୁବର ଗୁଟେ ଚାହଲେ ଜଣେ କେ ଆଗକେ ନେଇ ପାରସି, ଆର୍ ୟୁଟ୍ୟୁବର ଗୁଟେ ଚାହଲେ ଜଣେ କେ ତଲକେ ପକେଇ ପାରସି। ତ ତମେ ମାନେ ଭୁଲ କରୁଛ କାଁ ହେଲେ, ଆର୍ ଲୁକ୍କୁ ଉଙ୍ଗଲି ଉଠାବାର କେ କାମ, ମାନେ ଏନ୍ତା କାମ କରୁଛ କାଁ ହେଲେ ଯେ ଲୋକ୍ ତମର ନାଁଥି ଭିଡ଼ିଓ ବନାବେ? ଆଜ୍ ଖରାପ କାମ କଲେ ତମକୁ ଖରାପ ବୋଇଲେ, କାଲକେ ଭଲ୍ ବୋଇଲେ ତମର ନାଁରେ ଭଲଟା ପୋଷ୍ଟ କରବେ। ଅଛନ୍ କିଛି ଲୋକ୍ ଯେନ୍ଟା କି ମିର୍ଚା ମସଲା ମାରିକରି ମାନେ ପୋଷ୍ଟ କରୁଛନ୍, ସେଟା ଖରାପ ହେ। ନାଇଁ ଜାନିକରି କେନ୍ସି ଜିନିଷ୍ କେ ଆମେ କହି ନା ପାରୁ କି ରୁକୁ ଦାଦା ମର୍ଡର କରିଛନ୍ କି ନା କରି, ଇ ଜିନିଷ୍ ମାନେ ଆମେ କହି ନା ପାରୁ କି କେ କାହାକେ କାଣା କରିଛେ ନା କରି, ସେଟା ତ ଭଗବାନ ଉପରେ। ବାକି ମୁଇଁ ଭିଡ଼ିଓ ବନାବାର ମାନେ ଇଟା କି ସମ୍ବଲପୁରିଆ ଯେନ୍ କଳାକାର ଭିତରେ ଏଇଟା ଯେନ୍ ଲାଗୁଛେ ନା, ଆମେ ବରଗଡ଼ ନା ଯାଉଁ, ଆମେ ସମ୍ବଲପୁର ନା ଯାଉଁ, ଆମେ ବଲାଙ୍ଗୀରରେ କାମ କରମୁ। ଆରେ ହେ କଳାକାର ଆମର ଯେନ୍ ରୁକସାନା ବୁହେନ, ସେ ବଲାଙ୍ଗୀର ଡିଷ୍ଟ୍ରିକ୍ଟର ଆନ୍, ତ ଆମକୁ ଇନ ଖରାପ ଲାଗୁଛେ କି ନା ଲାଗବାର? ଆମେ ସମ୍ବଲପୁରିଆ, ଆମକୁ ବରଗଡ଼ିଆ, ଆମକୁ ଖରାପ ଲାଗୁଛେ କି ନା ଲାଗବାର? ତ ଇ ମେଣ୍ଟାଲିଟି ଦୟା କରିକରି ବନ୍ଦ କରୁନ୍। ଆଉ ମୋର୍ ଜବାବ, ମୋର୍ ଭିଡ଼ିଓର ଜବାବ, ମୁଇଁ ରୁକୁଦା ସମ୍ବଲପୁରିଆ ଆପଣଙ୍କର କାଣା ପ୍ରୋବ୍ଲେମ କଲେ, କାଣା ପ୍ରୋବ୍ଲେମ କଲେ କି ଆପଣ ନା ଦେଖବା କି ଗାନା ନା ଶୁନବା, ଆମେ କାଣା ଖରାପ ହେଲୁ? ଇ କ୍ୱେଶ୍ଚନର ଆନ୍ସର ମତେ ଯେନ୍ତା ହେଲେ ବି ଫୋନ କରୁନ୍, ମେସେଜ କରୁନ୍, ୟା ଫିର୍ ଆପଣ ଭିଡ଼ିଓ ବନଉନ୍। ଇ କ୍ୱେଶ୍ଚନର କେତେ ସତ୍ ହେ, ତାର ମାନେ ଆପଣ ଯେନ୍ କଥାଟା କହିଛନ୍ ବରଗଡ଼ ସମ୍ବଲପୁରିଆକର କଥା, ଇ କଥାଟା କେତେ ସତ୍ ହେ, ମତେ ସେଟା ଜାନବାର ଅଛି। ଇଟା ଥିଲେ ଆମର ନିକି ବହେନ, ଯେ କି ସତ୍ କଥା କହେବାର୍ ଥି କେଭେ ନାଇଁ ଡରନ୍, ଆର୍ ଗୁଟା ଗୁଟା ସତ୍ କଥା ହିଁ କହେବେ। ତ ଇନ ଫେର୍ ସେ କଥାକେ ଆସୁଁ ଯେ ବରଗଡ଼, ସମ୍ବଲପୁର ଆର୍ ବଲାଙ୍ଗୀର ଡିଭାଇଡ୍ କାହେଁ ହେଲେ ହଉଛେ କଳାକାର ମାନଙ୍କରଥୁ? କୋଶଲ କୋଶଲି, ହୀରାଖଣ୍ଡ ସମ୍ବଲପୁରୀ, ଇଟା କଥା ନୁହେଁ, ସେଇଟା କଥା। ପ୍ରକୃତରେ ମାନେ ଆମେ ଗଲେ ଜାନିଛୁ ଆର୍ ସଭେ ଜାନିଛୁ ଆର୍ ମାନବାର୍ ଲାଗି ପଡ଼ବା ଇଟା ଯେ ସତ୍ କଥା ହେ। ବଲାଙ୍ଗୀର, ଟିଟଲାଗଡ଼, କଣ୍ଟାବାଞ୍ଜି, ଭବାନୀପାଟଣା ଟିକେ ଇଆଡ଼େ ରହେସୁଁ, ଆରୁ ବରଗଡ଼, ସମ୍ବଲପୁର, ଝାରସୁଗୁଡ଼ା, ସୁନ୍ଦରଗଡ଼ ଆମର ଟିକେ ସିଆଡ଼େ ରହେସୁଁ କଲା ଲାଇନ୍‌ରେ। ମାନେ କାଣା ହଉଛେ, ଲୋକାଲ କଳାକାର ଆନଲେ ଲୋକାଲ କଳାକାରର ଖର୍ଚ୍ଚା କମ୍ ହଉଛେ ବୋଲିକିରି ଇଆଡ଼ର କଳାକାର ମାନେ, ଇଆଡ଼ର ପ୍ରଡ୍ୟୁସର ମାନେ ଇଆଡ଼ୁ ନେସନ୍, ସିଆଡ଼ର କଳାକାର ମାନେ, ସିଆଡ଼ର କଳାକାର ମାନଙ୍କୁ ସିଆଡ଼ର ପ୍ରଡ୍ୟୁସର ଡାଇରେକ୍ଟର ମାନେ ସିଆଡ଼ୁ ନେସନ୍। ତ ସେଥି ମୁଡ୍ ଖେଲାବାର୍ ନାଇନ, କେନ୍ କଲାକାରକେ କେନ୍ ଆର୍ଟିଷ୍ଟ, କେନ୍ ଡାଇରେକ୍ଟର, କେନ୍ ପ୍ରଡ୍ୟୁସର ନେଲା, ଇଟା କଲାକାରମାନେ ଡିସିଜନ୍ ନାଇଁ କରବାର୍ କଥା। ଇଟା ଗୁଟେ ବଢ଼େଟେ ପ୍ରୋବ୍ଲେମ୍ ହଉଛେ, ଯେନ୍ଥିର୍ ଲାଗି କି ଭଲ୍ ଭଲ୍ କଲାକାରମାନେ ଢୁଲୁ ପଡ଼ିଯାଉଛନ୍। ସୋର୍ ରଖୁନ୍, ଇଟା ଖାଲି ସିମରନ୍ ସିଂ କି ରୁକସାନା ବାନୋର କଥା ନାଇଁ ପଡ଼ି, ସମକିରର୍ କଥା ପଡ଼ିଛେ। ଭଲ୍ ଭଲ୍ କଲାକାରମାନେ ଆମେ ନାଇଁ ଆନବାର୍ ଇଥିର୍ ଲାଗି ଯେ ଆମେ ଲୋକାଲ କଲାକାରକେ ଧ୍ୟାନ ଦଉଛୁଁ ଆର୍ କମ୍ପ୍ରୋମାଇଜ୍ କରିଦଉଛୁଁ ସ୍କ୍ରିପ୍ଟକେ। ଇ ଗୁଟେ ଜିନିଷ୍ ଯଦି ପ୍ରଡ୍ୟୁସରମାନେ ବି ଧ୍ୟାନ ଦେବେ, ଡାଇରେକ୍ଟରମାନେ ବି ଧ୍ୟାନ ଦେବେ, ତ କେନ୍ସି କଲାକାର ବସିକିରି ନାଇଁ ରହନ୍। ଯେନ୍ତା କି ତାକର୍ ଘରର୍ ଲୁକେ ଯେନ୍ ଏଲିଗେସନ୍ ଲଗଉଛନ୍, ରୁକସାନା ଘରର୍ ଲୁକେ ଯେ ବିରୋଧ କରୁଥିଲେ, ତୁଇ କାହିଁ ଇନକେ ଯାଉଛୁ, କାହିଁ ସେନକେ ଯାଉଥିଲୁ। କଲାକାର ତ ମାନଦଣ୍ଡ ନାଇନ, ସେ ସବୁଠାନକେ ଯାଇକରି ସବୁ କଲା ପ୍ରଦର୍ଶନ କରିପାରବା, ତାହାକେ ନେଇକରି ଏତ୍କି ବିରୋଧ ନାଇଁ କରବାର୍ କଥା। ତାରପରେ ଡକ୍ଟର କାଣା କହିଛନ୍ ଟିକେ ଶୁନିନୁ ଡକ୍ଟର କଥା, ତାପରେ ଫେର୍ ଆଗକେ ଯିମା। 31st ଅଗଷ୍ଟରେ ଆସିଥିଲେ, ଜ୍ୱର ଆଉ ନିଶ୍ୱାସ ପ୍ରଶ୍ୱାସ ଟ୍ରବଲ୍ ନେଇକରି ଆସିଥିଲେ। ଆଉ ଆମ ଟେଷ୍ଟ ଫେଷ୍ଟ କଲା ପରେ ଜଣାପଡ଼ିଲା ତାଙ୍କର ସ୍କ୍ରବ୍ ଟାଇଫସ୍ ପଜିଟିଭ୍ ଅଛି। ଡ୍ୟୁରିଂ ଟେଷ୍ଟିଂ ତାଙ୍କୁ ଜଣାପଡ଼ିଲା ମଲ୍ଟି ଅର୍ଗାନ୍ ଡିସଫଙ୍କସନ୍ ଥିଲା, ସ୍ପେସିଆଲି ନିମୋନିଆ, ତ ଯେଉଁଟାକି ସିଭିୟର ନିମୋନିଆ ଥିଲା ତାଙ୍କର, ପ୍ଲସ୍ ଲିଭର ଇନଫେକ୍ସନ୍ ଥିଲା, ତା ସହିତ ହାର୍ଟକୁ ବି ଧରିଥିଲା। ସେ ଡକ୍ଟରର କହେବାର୍ ମାନେ ହେଲା ଯେ ଯେତେବେଲେ ରୁକସାନା ବିକାଶକେ ପହଞ୍ଚିଲା, ସେତ୍କି ବେଲକେ ଅଲରେଡ଼ି ତାର ଚାରଟା ପାଞ୍ଚଟା ଡିଜିଜ୍ ଥିଲା। ସ୍କ୍ରବ୍ ଟାଇଫସ୍ ପଜିଟିଭ୍ ବାହାରିଥିଲା, ନିମୋନିଆ ଥିଲା, ହାର୍ଟକେ ବି ପ୍ରୋବ୍ଲେମ୍ ଧରିଥିଲା ଟିକେ, ଆର୍ କାଣା ତିନ୍ ଚାରଟା ଯେନ୍ ଡିଜିଜ୍ ଯେନ୍ ବତାଲେ। ଇ ସବୁ ହେଲା ପରେ ବି ତୁମେ 20 ଦିନ ରଖିଛ, 20 ଦିନ ରଖିକରି ତାହାକେ ଇନଭେଷ୍ଟିଗେସନ୍ କରୁଥିଲ, ତୁମେ ତାହାକେ ନେଇକି ଗବେଷଣା କରୁଥିଲ କେଁ? ହସ୍ପିଟାଲ ବାଲେ ତୁମରନୁ ଯଦି ରୋଗର ନିଦାନ ନେନ, ତୁମେ ତ ରେଫର କରବାର କଥା କି ଦୁସରା କେନକେ ନିଅ କି କାଣା କର ବୋଲିକରି। ତାହାକୁ ପଇସା ପତର ଖର୍ଚ୍ଚା କରିକରି ସେ ବିଜୁ ସ୍ୱାସ୍ଥ୍ୟ କଲ୍ୟାଣ କାର୍ଡ ଥିଲା ବୋଲିକରି କେନ ସେ ଟ୍ରିଟମେଣ୍ଟଟା କରିପାରିଲେ ବିକାଶରେ। ଧନ୍ୟବାଦ ସେ ବିଜୁ ସ୍ୱାସ୍ଥ୍ୟ କଲ୍ୟାଣ କାର୍ଡ। ଇ କାର୍ଡଟା କେଭେ ବନ୍ଦ ନାଇଁ ହେବାର କଥା। ସବୁ ଗରିବ ଦୁଖୀ ମାନଙ୍କର ଲାଗି କେନ୍ତା ସାହାଯ୍ୟ ହଉଛେ, ଇଟା ବଢ଼ିଆ କାମଟେ ଦେଇଛେ। ରୁକସାନା ବହେନକେ ଏତ୍କି ଦିନ ବଞ୍ଚେଇକି ରଖିପାରିଲେ ସେ କାର୍ଡର ଲାଗି। ତ ମୁଇଁ କାଣା ଫେର୍ ସେ ପଏଣ୍ଟକେ ଆସ୍ମା ଯେ ପ୍ରକୃତରେ ଏତ୍କି ସିରିୟସ୍ ହେବାର୍ ଯାକ୍ ନାଇଁ ରଖବାର୍ କଥା। ଯଦି ତୁମର ନିଦାନ ନାଇନ, ଟ୍ରିଟମେଣ୍ଟ କରବାର୍ ନାଇନ ବୋଲିକରି, ତୁମେ ଦୁସରା କେନକେ ରେଫର କରିନେଇଥିତ। ଯେତେବେଲେ ପରେ ଖାଇବାର୍କେ ନାଇଁ ଦଉଥେ ବୋଲିକରି ଫେର୍ ଗୁଟେ ଯେନ୍ କଥା କହୁଛନ୍, ଖାଇବାର୍କେ ଦେବାର୍ଟା ନାଇଁ ଦେବାର୍ଟା ଡକ୍ଟର ମାନେ ତାପରେ ଏତ୍କା ଜାନବେ। ତ ଲାଷ୍ଟକେ ମୁଇଁ ଖାଲି ଏତ୍କି କଥା କହେମି ଯେ ସବୁ କଲାକାର ମାନେ କେନ୍ତିକରି ମିଶିକରି କରି ଚଲି ପାରବେ, ସେ ଉପରେ ପ୍ରଡ୍ୟୁସର ମାନେ ଆର୍ ଡାଇରେକ୍ଟର ମାନେ ସମିଆ ଦେବାର୍ ଟାଇମ୍ ହେଲାନ, ତାହାକୁ ଟାଇମ୍ ଦେବାର୍ ସମିଆ ହେଲାନ। ଆମେ ଭଲ୍ କଲାକାର ଚୁଜ୍ କରି କରି ନେମା। ଆର୍ କଲାକାର ଭିତରେ ଜାତି, ଧର୍ମ, ବର୍ଣ୍ଣ କିମ୍ବା ଇତାକେ ଅହଙ୍କାର ସେତାକେ ଅହଙ୍କାର ନାଇଁ ରହେବାର୍ କଥା, ଯାର୍ ଦ୍ୱାରା କି ବହୁତ ଗରିବ ଦୁଖୀ କଲାକାର ମାନେ ଯେ କି 1000 2000 ଲେଖାନ୍ ଦିନକ କମେଇ କରି ଆସିକରି ତାକର୍ କୁଟୁମ୍ ଚଲଉଛନ୍। ଇହାଦେ ସେ ରୁକସାନା ଘର୍ ଫ୍ୟାମିଲି କେନ୍ତି କରି ଚଲବେ? ସେ ରୁକସାନା ଘରେ ଡରିକରି କେସ୍ ନାଇଁ କରୁଁ ବୋଲଛନ୍। ତ ଆପଣମାନେ ଯଦି କହେବେ, ଭିଡ଼ିଓରେ ଯଦି ମତାମତ ଦେବେ ତଲେ କମେଣ୍ଟରେ, ତ ମୁଇଁ ଫେର୍କେ ସେ ରୁକସାନା ବହେନ୍ ଘରର୍ ତାକର୍ ଫ୍ୟାମିଲି ଲୋକକୁ କହେମି, ଫେର୍କେ ଗୁଟେ QR କୋଡ଼୍ଟେ ସେୟାର କରିକି ତାକର୍ ଫ୍ୟାମିଲିକେ ସାହାଯ୍ୟ ସହଯୋଗ କରୁଁ ସଭେ। ପହେଲା ତାକର୍ ଆର୍ଥିକ ସ୍ଥିତି କାଣା ଏ, ସେନର୍ ଲୋକାଲ ୟୁଟ୍ୟୁବର ମାନକୁ ବି ମୁଇଁ ଅନୁରୋଧ କରମି, ଭିଡ଼ିଓ ବନଉନ୍, ତାକର୍ ଘରର୍ ହାଲ ଚାଲ କାଣା, କେନ୍ତି କରି ଚଲୁଛନ୍, ସେଟା ଯଦି ପବ୍ଲିକ ଜାନି ପାରବେ, ତ ୟୁଟ୍ୟୁବର ମାନକୁ ବି ସେୟାର କର୍ମା QR କୋଡ଼୍ଟେ। 5, 10, 50 ଯାର୍ ଦ୍ୱାରା ହେଇପାରବା, ଇ ଟାଇମ୍ରେ ସାହାଯ୍ୟ କରିପାରମା, ତ ସମକିରର୍ ମଙ୍ଗଳ ହେବା, ସେ ପରିବାରର ମଙ୍ଗଳ ହେବା। ଆର୍ ସଭେ ଇ ଅସୁବିଧା ଟାଇମ୍ରେ କଲାକାର ମାନକୁ ସାଥ ଦେଇଥାଉଁ ଯେ ତୁମର ନିଜର ଅସୁବିଧା ଟାଇମ୍ ହେଲା ବେଲକେ ତୁମେ ମାନେ ସେମାନେ ବି ତୁମକୁ ସାଥ ଦେବେ। ଇ ଭାବନାଟା ସମକିରର୍ ଭିତରେ ରହୁ। ଦରକାର କଲେ ଭିଡ଼ିଓ ବନାମି, ସେତ୍କି ବେଲେ ରହୁଛେଁ। ଜୁହାର, ଜୟ ମା ସମଲେଇ, ଜୟ କୋଶଲ।